ཡ་ཀ་ས་ཇུ་ལེ། ཏེ་ནེ་ཡང་ང་ཏང་ནང་པའི་ཆོས་སྐུལ་ཚོགས་པའི་ནང་མདང་ང་ཏང་ཏེ་ནེ་སྟོན་པ་རྫོགས་པའི་སངས་རྒྱས་བཅོམ་ལྡན་འདས་ཀྱི་ཏེ་ནེ་ང་ཏང་ད་མཛད་རྣམ་མི་སྐོར་ཡང་ནེ་ཏེ་ནེ་ང་ཏང་ལྷུམས་སུ་ཞུགས་པའི་མཛད་པའི་ནང་ནེ་འོ་ད་མདང་ང་ཏང་ཏེ་ནེ་ཡ་མཚན་དུ་ཆེ་བ་ལྔ་ཡོད་དེ་ནོག་པ་ལེ། ཡ་མཚན་དུ་ཆེ་བ་ལྔའི་ནང་ནེ་མདང་ཏེ་ནེ་ང་ཏང་སྐུ་ཡོངས་སུ་རྫོགས་ཏེ་མ་ཚང་བ་མེད་པར་བཞུགས་པའི་ཡ་མཚན་ཞུས་ཏེ་ཡ་མཚན་གྱི་ཆེ་བ་ཞུས་ཏེ་འོ་ད་དེ་རིང་ང་ཏང་ཅི་ཞུ་ཡིན་ཞུ་ན་འོ་ད་ཏེ་ནེ་ད་ང་ཏང་ཡ་མཚན་ལྔ་པ་བོ་ཧ་ལ་ལེ། ཏེ་ནེ་ཅི་ཨིན་ཀྱག་ཟེར་ན་ཏེ་ནེ་ཡ་མཚན་ལྔ་པ་བོ་ཙོགས་པོ་ཏེ་ནེ་མངོན་སུམ་དུ་པ་ཏེ་ནེ་མངོན་སུམ་མ་མཐོང་ཞིང་ཧ་ལ་ལེ་ང་ཏང་སྒྲིབ་པ་མེད་པར་བཞུགས་པ་ཡ་མཚན་དུ་ཆེ་བ་ཞུ་ཁན་བོ་ཨིན་ཀྱག་ཧ་ལ་ལེ། ད་ང་ཏང་མངོན་སུམ་མ་གཟིགས་ཤིང་ཅི་ན་འོ་ད་ཅི་ཞུ་ན་ད་ང་ཏང་བདེན་པའི་ད་ཡུམ་གྱི་ཏེ་ནེ་ང་ཏང་སྐུ་ལུས་སི་ནང་ཏེ་ནེ་ལྷའི་བུ་དམ་པ་ཏོག་དཀར་ཏེ་ནེ་ང་ཏང་བཞུགས་པའི་དུས་སུ་འོ་ད་མ་ནེ་སུ་ཞིག་ཀྱང་ཏེ་ནེ་སྒྲིབ་མ་སྒྲིབ་པ། སུ་ཞིག་ཡང་ཏེ་ང་ཏང་རིབ་མ་རིབ་པ། ཏེ་ནེ་པ་ཏེ་མངོན་སུམ་དུ་ཏེ་ནེ་ང་ཏང་མཇལ་ཁན་ནི་ཏེ་ནེ་ཡ་མཚན་ནི་ཆེ་བ་ཨིན་མོལ་ལ་ནོག་ཧ་ལ་ལེ། ད་འི་བོ་ཏེ་ནེ་ཡ་མཚན་གྱི་ཆེ་བ་ཐ་མ་བོ་ནོག་ཧ་ལ། འོ་ད་ང་ཏང་ཀ་ཟུག་ག་ཨིན་ཀྱག་ཞུ་ན་འོ་ད་ཏེ་ནེ་བྱང་ཆུབ་སེམས་དཔའ། ཡང་ན་ང་ཏང་ཏེ་ནེ་ད་ལྷའི་བུ་དམ་པ་ཏོག་དཀར་ཞུ་བ་ནོག་པ། ད་དགའ་ལྡན་གནས་ནེ་ཏེ་ནེ་འཕོ་བ་མཛད་དེ་ཡུམ་གྱི་ཏེ་ནེ་ཡུམ་སྒྱུ་མ་ལྷ་མཛེས་མ་ཡ་དེ་བི་ཏེ་ནེ་ང་ཏང་ལྷུམས་སུ་ཞུ་ན་ཨ་མ་ལེ་ལྷུམས་སུ་བཞུགས་པའི་ལས་ཏེ་ཧ་ལ་ལེ། དཔེར་ན་ཏེ་ནེ་ང་ཏང་ད་ཀ་ཟུག་ཞིག་ང་ཏང་ཏེ་ནེ་དག་ས་ང་ཏང་མངོན་སུམ་བོ་མངོན་སུམ་མ་ཏེ་ནེ་སྒྲིབ་པ་མེད་པར་སྒྲིབ་མ་སྒྲིབ་པ་ང་ཏང་ཚང་མ་ལ་ཏེ་ནེ་ང་ཏང་མཇལ་ལེ་ཀྱག་ཞུ་ན་འོ་ད་ཏེ་ནེ་དཔེར་ན་མཚན་ལ་ཏེ་ནེ་ང་པ་ཏང་མ་མུན་དིག་ཧ་ལ་ལེ། ཏེ་ཡང་ན་པ་མུན་ནག་གི་དཀྱིལ་ལ་ད་ང་ཏང་ཞུ་ན་མ་ནེ་ད་གནམ་གང་ཙོགས་ཤིག་ཞུ་ན་འགྲིག་ཅེ་ནོག་པ་ལེ། མུན་ནག་གི་ནང་ང་ཏེ་ནེ་རིའི་མགོ་བ་ཟེར་ད་པ་ནེ་རི་ཆེན་མོའི་མགོ་བ་ཏེ་ནེ་ང་ཏང་མེ་ཆེན་པོ་ང་ཏང་འབར་རིན་ན་པ་རི་ཆེན་པོ་ད་ཏེ་མེ་ཆེན་པོ་བོ་ཏེ་ནེ་ང་ཏང་མ་ནེ་ད་འི་ཟུག་ཞུ་ན་མ་ནེ་ད་དཔག་ཚད་ཞུ་ནོག་པ། ད་མ་ནེ་དཔག་ཚད་བཞི་ལྔའི་བར་ནེ་ཏེ་ནེ་ང་ཏང་ཏེ་བོ་པ་ཁོ་རང་མེ་ཆེན་འབར་ཏེ་པ་འོད་ཀྱི་སྣང་བ་ཙོགས་པོ་འོད་དེ་ཏེ་ནེ་མ་ནེ་ཟེར་ཙོགས་པོ་འོད་པོ་ཁྱབ་སྟེ་མཐོང་ང་ནོག། འོ་ད་ཏེ་ནང་བཞིན་ཅིག་འོ་ལ་ད་དཔག་ཚད་ཞུ་ཅེས་དོན་དག་པོ་ང་ཏང་རྒྱང་རིང་མོའི་དོན་དག་ཨིན་ཀྱག། ད་མ་ནེ་འོ་ཏེ་རྒྱང་རིང་མོ་ནེ་ཏེ་ནེ་ང་ཏང་རིའི་མགོ་བ་ཏེ་ནེ་མེ་འབར་རིན་ཅིག་ནང་ཏེ་ནེ་པ་ཏེ་ཁ་ཏང་པོ་འོད་ཀྱིས་ཁྱབ་སྟེ་མཐོང་པ་ཧ་ལ་ལེ། མཐོང་ང་ནོག་མོལ་ཟེར་རོ། འོ་ཏེ་མཐོང་པ་ནང་བཞིན་ཅིག་ཏེ་ནེ་དག་ས་ང་ཏང་ད་གཞོན་ནུ་དོན་གྲུབ་ཏེ་ནེ་མ་ཡུམ་མེ་ཨ་མ་ལེ་ཏེ་ནེ་ང་ཏང་པ་ད་ལྷུམས་སུ་ཞུགས་ཟ་ནེ་འོ་ད་ང་ཏང་དག་ས་ཐེག་པ་ཆེན་པོའི་ཏེ་ནང་གསང་སྔགས་རྡོ་རྗེ་ཐེག་པའི་ལུགས་ལ་འོ་ད་ཅི་ཡོད་ཀྱག་ཟེར་ན་འོ་ད་ཡུམ་མེ་ཏེ་ནེ་ང་ཏང་སྐུ་ལུས་ལ་འོ་ད་ཏེ་ནེ་བདེན་པ་ལྷའི་ཁང་བཟང་ཁང་པ་བརྩིགས་པ་ནང་བཞིན་ད་ང་ཏང་པ་ལྷའི་ཁང་བཟང་སྤྲུལ་ཏེ་ཏེ་ནེ་ཏེ་ན་ང་ཏང་ད་ནི་འོད་གསལ་འོད་གསལ་པོ་ནང་བཞིན་ཏེ་ནེ་ང་རང་སྐུ་གཟུགས་བཟང་པོ། ད་བཟང་པོ་ཞུ་ཅེས་དོན་དག་པོ་སྐུ་གཟུགས་པོ་པ་དྭངས་པོ་དང་ཏེ་ནེ་སྐུ་གཟུགས་བཟང་པོ་དང་ཏེ་ནེ་མཛེས་ཤིང་ཧ་ལ་ཏེ་ནེ་མ་ནེ་ང་ཏང་སྐུ་གཟུགས་མཇལ་བ་ཙམ་གྱིས་ཏེ་ནེ་ང་ཏང་ཅི་ཟེར་ན་པ་སེམས་མེ་ན་དགའ་བ་དང་བདེ་བ་དང་སྐྱིད་པོ་དང་ཧ་ལ་ལེ་ཏེ་ནེ་ང་ཏང་ཞི་བདེ་ཐོབ་ཅེས། ཏེ་མ་ཚད་པའི་ཏེ་ནེ་ཡུམ་གྱི་ཏེ་ནེ་ཁང་བཟང་ངི་ནང་བཞུགས་སའི་དུས་སུ་སྐྱིལ་མོ་ཀྲུང་བཞུགས་ཏེ་ད་ང་ཏང་ཞབས་གཉིས་སྤང་བཅོས་ཏེ་བཞུགས་ཏེ་ཏེ་ནེ་ཡོད་པ་དང་འོ་ད་ཏེ་ནེ་འོ་ཏེ་ཏེ་ནེ་ཁང་བཟང་ངི་ནང་ད་ད་པ་གཟུགས་བཟང་ལ་མཛེས་ཤིང་ཏེ་ནེ་པ་ད་གཟིགས་ས་ནེ་ཏེ་ནེ་ང་ཏང་པ་ལྟ་ན་འདུག་པའི་སྐྱིལ་མོ་ཀྲུང་པོ་བཞུགས་ས་ནེ་འོ་ད་ང་ཏང་ཐག་རིང་ནེ་པ་ཏེ་རིའི་ངོ་བ་ཏེ་ནེ་མ་ནེ་ཏེ་ཟུག་འོད་འབར་ར་ནང་བཞིན་ཅིག་ཏེ་ནེ་མ་ནེ་པ་མཛེས་པོ་ང་ཏང་སེམས་མེ་ན་དགའ་བདེ་དགའ་བ་དང་སྐྱིད་པའི་ཐོག་ནེ་ཏེ་བོ་ང་ཏང་མཇལ་ལ་ཅིག་དཔེར་ན་ང་ཏང་ཏེ་བོ་ང་ཏང་ཏེ་བོ་དཔེ་ཞིག་སལ་ཏེ་འདུག་པ། དཔེར་ན་གསེར་ཅིག་པ་གསེར་མ་ནེ་ཤ་དག་པ་གསེར་ལ་ཏེ་ནེ་ང་ཏང་ད་ཏེ་ནེ་བདེན་པའི་འོད་དང་ཡང་ང་ཏང་ཏེ་ཞུ་ན་རིན་པོ་ཆེ་ཏེ་ནེ་ང་ཏང་བཻ་ཌཱུརྱ་ཞུ་ཁན་བོ་ད་བཻ་ཌཱུརྱ་ཞུ་ཁན་ནི་རིན་པོ་ཆེ་བོ་ཏེ་ནེ་པ་ཁོ་རང་མ་ནེ་རྒྱན་བཏང་ཁན་ཙོགས་ས་ལ་ལེ། བདེན་པའི་པ་ཏེ་བས་ན་ང་ཏང་ཕྲ་རྒྱན་བཏང་ཁན་ཙོགས། ཡ་ཏེ་མ་ནེ་གསེར་དང་ཏེ་ནེ་བཻ་ཌཱུརྱ་ཏེ་ནེ་འོད་ཀྱི་འོད་དེ་ཏེ་ནེ་ང་ཏང་གཟིགས་ས་ཅིག་ན་ཏེ་པ་སེམས་མེ་ན་མ་བདེ་མོ་མཐོང་བ་ཙེ་ཀྱག་ཧ་ལ་ལེ། མིག་ནེ་མ་བདེ་མོ་མཐོང་པ་སེམས་མེ་ན་པ་དགའ་ལང་ལང་སྐྱེད་ཀྱག། དེའོ་ནང་བཞིན་ཅིག་ཏེ་ནེ་མངས་ཏེ་ཏེ་ནེ་མཛེས་པོར་གྱུར་ཏེ་ཏེ་ནེ་གྱུར་ཁན་བོ་སུ་ཨིན་ནོག་ཞུ་ན་ཏེ་ནེ་པ་ཐག་རིང་ནེ་མཇལ་ཁན་བོ་སུ་ཨིན་ཀྱག་ཟེར་ན་འོ་ད་ཏེ་ནེ་བྱང་ཆུབ་སེམས་དཔའ་ཧ་ལ་བྱང་ཆུབ་སེམས་དཔའི་ཏེ་ནེ་ཡུམ་གྱིས་ཀྱང་འོ་ད་ཏེ་ནེ་བྱང་ཆུབ་སེམས་དཔའི་ཡུམ་ཞུ་ན་སོ་ད་ཡུམ་སྒྱུ་མ་ལྷ་མཛེས་ལས་དང་ཏེ་ནེ་ཁོང་ངི་ནི་ལྷུམས་སུ་ཞུགས་ཟ་ནེ་ཏེ་ནེ་ང་ཏང་སྐུ་གཟུགས་གཡས་པ་ནེ་བཞུགས་ཏེ་པ་ཏེ་ནེ་སྒྲིབ་པ་མེད་པར་ཏེ་ཟུག་ག་སྐུ་གཟུགས་གཡས་པ་ཕྱོགས་ཀ་བཞུགས་ཏེ་ཏེ་ནེ་ང་ཏང་པ་ད་ལུས་ཀྱི་སྐུ་གཟུགས་གཡས་པ་ཕྱོགས་ཀ་ཏེ་ནེ་བཞུགས་ཏེ་མ་ནེ་ཁོ་རང་བཀབ་མ་བཀབ་པ་པ་གསལ་པོ་ཏེ་ཟུག་ག་ང་ཏང་མཇལ་ཏེ་དཔེར་ན་ཞུས་ཏེ་ཏེ་ནེ་ཁོང་རང་ཡང་ཏེ་ནེ་ང་ཏང་ད་པ་ཁོང་ནེ་ཞལ་གདོང་པོ་ཏེ་ནེ་ང་ཏང་མེ་ལོང་པ་མེ་ལོང་ན་གཟིགས་པ་ནང་བཞིན་ཅིག་ཧ་ལ་ང་ཏང་པ་ཏེ་ནེ་མེ་ལོང་ལག་མོ་ཞིག་ན་ང་ཏང་ལྟ་ན་ཀ་ཏོ་ང་ཏང་གདོང་པོ་ཀ་ཟུག་ཞིག་ཡོད་ནང་ཏེ་ནེ་པ་ཁྲ་ས་ལེ་པ་མེ་ལོང་ན་མཐོང་པ་ནང་བཞིན་ཅིག་ཏེ་ནེ་གཞོན་ནུ་ཁོང་ནེ་ཏེ་ནེ་ཞལ་གདོང་པོའང་ཏེ་ནེ་པ་ནེ་མེ་ལོང་ཏེ་ནེ་དཀྱིལ་འཁོར་རི་ནང་པ་ཞལ་གྱི་དཀྱིལ་འཁོར་ཞུ་ན་ད་ཞལ་གདོང་ཞུ་ན་ཞལ་གདོང་པོ་ཏེ་ནེ་མཇལ་ཁན་ནི་ཏེ་ནེ་སྣང་བ་བཞིན་འོ་ད་ཏེ་ནེ་ཏེ་ནང་ནའང་ཏེ་ནེ་ང་ཏང་ཤེལ་ཧ་ལ་ལེ་ཤེལ་རྣམ་པར་དག་པ་ཧ་ལ་འོ་ད་ཁོང་ངི་ཏེ་ནེ་སྐུ་གཟུགས་ཤིག་ཕོ་བྲང་ཙོགས་པོ་པ་ཤེལ་གཡའ་དག་པ་དྲི་མས་མ་སྦོས་ཁན་ནི་ཏེ་ཕོ་བྲང་ལ་ཏེ་ནེ་ལྟ་ནང་བཞིན་ཅིག་ཏེ་ནེ་ང་ཏང་ཡོད་ད་ལ་པ་ཏེ་ནེ་གཟིགས་ས་ནོག་མོལ་ཏེ་ནོག། ད་ཏེའོ་ཅི་ཨིན་ཀྱག་ཟེར་ན་འོ་ད་འོ་ཏེའོ་ཏེ་ནེ་ཏེ་མ་ང་ལྔ་པ་བོ་ཏེ་ནེ་མངོན་སུམ་དུ་མཐོང་ཞིང་སྒྲིབ་པ་མེད་པར་བཞུགས་པའི་ཡ་མཚན་དུ་ཆེ་བ་ཞུ་ཁན་བོ་ཏེ་ནེ་ད་ཏེ་ནེ་ང་ཏང་དག་ས་ཆེ་བ་ལྔ་པ་ནོག། ད་ཏེའི་སྟེང་ནེ་ཏེ་ནེ་ང་ཏང་ཅི་ཡོད་ཀྱག་ཟེར་ན་འོ་ད་ཡང་ཅིག་ཏེ་ནེ་ང་ཏང་ཕྲིན་ལས་ཀྱི་མཛད་པ་ཞུ་ནོག་ད་ལེ། ཕྲིན་ལས་ཀྱི་མཛད་པའི་སྒོ་ནེ་ཏེ་ནེ་ཡང་ཨི་ཟོ་ང་ཏང་འདྲ་མི་འདྲ་ཙོགས་པོ་བཞི་ཞིག་དང་ལྡན་ཏེ་ཡོད་ཀྱག་ལེ། ང་ཏང་ཕྲིན་ལས་ཀྱི་མཛད་པའི་སྒོ་ནེ་ད་ཏེའོ་ང་ཏང་མ་ནེ་རྒྱས་པ་མི་ཞུ་བསྡུས་བསྡུས་ཤིག་ཞུ་ན་ཏེ་ནེ་ང་ཏང་དང་པོ་ཏེ་ནེ་ང་ཏང་མུན་པ་མུན་དིག་པ་ཏེ་འཐིབས་ཏེ་ཡོད་ཁན་ཏེ་ནེ་མེད་ཁན་མཛད་ཁན་ནི་སྒྲོན་མེ་མགོ་ཞུས་ཏེ་ད་ཧ་ལ་ཏེའོ་ནང་བཞིན་ཅིག། ད་ཡོད་ཏེ་ནེ་ང་ཏང་ཡང་ཀ་ཟུག་དཔེར་ན་ང་ཏང་བྱང་ཆུབ་སེམས་དཔའ་ལུམ་ཏེ་ནེ་ཡུམ་མི་ཏེ་ནེ་ལྷུམས་སུ་བཞུགས་པའི་ཏེ་ནེ་བཞུགས་པའི་ཏེ་ནེ་དཔལ་དང་གཟི་བརྗིད་དང་ཁ་དོག་ཧ་ལ་ཏེ་ནེ་འོད་ཟེར་ཏེ་ནེ་ཉི་མ་འབུམ་གྱི་གཟི་འོད། འོ་ད་ཉི་མ་འབུམ་གཅིག་གི་ཏེ་ནེ་ང་ཏང་གཟི་འོད་ཞུ་ན་ང་ཏང་དག་ས་ཅི་ཞུ་ཆོག་འོད་ཟེར་ཧ་ལ་ཏེ་ནེ་འོད་ཟེར་ལ་ཏེ་ནེ་ང་ཏང་ཏེས་ཀྱང་དྲག་གི་ཏེ་ནེ་ཁྱད་པར་དུ་འཕགས་པ་ཟེར་ན་ཏེ་ན་ཏེས་ཀྱང་ཏེ་ནེ་མང་ང་ཁྱད་པར་དུ་འཕགས་པའི་ཏེ་ནེ་རིན་པོ་ཆེ་ཁང་པའི་ནང་ཁང་པ་བརྩེགས་པའི་ནང་ང་ཏེ་ནེ་ང་ཏང་འོ་ཟུག་ག་ཏེ་ནེ་འོད་ཟེར་ཚང་མ་སྣང་བ་དང་ཧ་ལ་ལེ། འོ་ཏེ་ཅི་ནོག་ཟེར་ན་ཏེ་ནེ་ང་ཏང་མུན་པའི་ཏེ་ནེ་དག་ས་ཞུ་ཅེས་སི་དོན་དག་པོ་ད་ཁོང་ནེ་ཕྲིན་ལས་ཙོགས་པོ་མཛད་པའི་ཕྲིན་ལས་སི་མཛད་པ་ཙོགས་པོ་ཏེ་ནེ་སྒོ་བཞི་ནེ་ཏེ་ནེ་འོ་ད་མུན་པའི་ཚོགས་ཚང་མ་ཏེ་ནེ་མེད་ཁན་མཛད་ཁན་ནང་མཛད་དེ་ཏེ་ནེ་སྒྲོན་མེ་མགོ་མོལ་ཏེ་འོ་ཏེ་ཙོགས་ཤིག་ཏེ་ནེ་སྐུ་གཟུགས་སི་ཀ་ནེ་ང་ཏང་མཇལ་ལེད་ཀྱག་ལེ། ཏེ་གཉིས་པ་ཏེ་ནེ་ང་ཏང་ཅི་ཀྱག་ཟེར་ན་ཆོས་ཀྱི་འཁོར་ལོ་ཏེ་ནེ་རྣམ་གྲོལ་གྱི་སྒོ་མོལ་ཏེ། དཔེར་ན་ཏེ་ནེ་བྱང་ཆུབ་སེམས་དཔའ་ཡུམ་མི་ལྷུམས་སུ་ཏེ་ནེ་བཞུགས་པ་ལ་ཏེ་ནེ་ལྟ་བ་ཏེ་ང་ཏང་ཨི་ཟོ་གཟིགས་ས་ཅིག་ན་ལྟ་བ་དང་ཏེ་ནེ་མཆོད་པ་དང་ཏེ་ནེ་ང་ཏང་བསྙེན་བཀུར་ཟེར་ན་ཏེ་ནེ་ཁོང་ལ་ད་ང་ཏང་བརྩི་བ་མཛད་ཅེས་ཏེ་ནེ་བསྙེན་བཀུར་མཛད་ཅེས་སི་བྱ་བ་དང་ཏེ་ནེ་ཏེ་བོའི་ཀ་ནེ་ཏེ་ནེ་ང་ཏང་ཆོས་ཉན་པ། ད་ལྟ་བ་ཏེ་ནེ་ང་ཏང་ཆོས་ཉན་ན་མཛད་དེ་ཏེ་ནེ་སྔ་ཐོག་གི་དུས་ཡིན་ན་ཏེ་ནེ་རྒྱལ་པོ་ཆེན་པོ་བཞི་དང་ཏེ་ནེ་གནོད་སྦྱིན་གྱི་སྡེ་དཔོན་ཆེན་པོ་ཏེ་ནེ་ང་ཏང་དེ་ཞུ་ཡ་ཙོགས་ལ་ཏེ་ནེ་28། ཏེ་ནེ་གནོད་སྦྱིན་500ཙམ་ཡོངས་ཏེ་ཏེ་ནེ་ཁོང་ལ་ཏེ་ནེ་ཆོས་སྟན་ན་མཛད་ཁན་ནི་ཏེ་ནེ་མཛད་པ་བོ་དང་ཏེ་ནེ་ཉིན་གུང་ང་ཏེ་ནེ་ང་ཏང་ཅི་ཡོད་ཀྱག་ཟེར་ན་ལྷའི་དབང་པོ་བརྒྱ་བྱིན་དང་ཏེ་ནེ་33མའི་ལྷ་ཚང་མ་དང་བཅས་ཏེ་ཁོང་ཕེབས་ཏེ་ཏེ་ནེ་ཁོང་ལ་ཆོས་སྟན་ན་མཛད་ཁན་དང་ཏེ་ནེ་ཕི་ཏོག་གི་དུས་ལ་ཏེ་ནེ་ང་ཏང་ཏེ་ནེ་མི་མཇེད་ཀྱི་བདག་པོ་ཞུས་ཏེ་ད་བདེན་པའི་ཏེ་ནེ་ང་ཏང་ཡི་མི་མཇེད་ཞུ་ན་ཡི་ང་ཏང་འཛམ་བུ་གླིང་གི་བདག་པོ་ཏེ་ནེ་ཚངས་པ་དང་ཏེ་ནེ་ཚངས་པའི་ལྷ་རྣམས་ཀྱིས་ཏེ་ནེ་བསྐོར་ཏེ་ཏེ་ནེ་ང་ཏང་དག་ས་ལྷ་ཡུལ་ལི་ཏེ་ནེ་པ་བདེན་པའི་ཏེ་ནེ་མ་ནེ་ད་དག་ས་ཁོང་ཕེབས་ཏེ་ཏེ་ནེ་ཁོང་ནེ་ཏེ་ནེ་འོ་ཟུག་དག་ས་ང་ཏང་ལྷའི་བུ་དམ་པ་ཏོག་དཀར་ནེ་ཏེ་ནེ་ང་ཏང་ ཆོས་ཉན་ན་མཛད་ཅེས་ཙོགས་པོ་ཆོས་ཉན་ན་མཛད་མཁན་ང་ཏང་ཉན་ན་མཛད་ཅེས་དང་། འོ་ད་ཏེ་ནེ་གསུམ་པ་བོ་ཏེ་ནེ་ཅི་ཨིན་ཀྱག་ཟེར་ན་ཏེ་ནེ་ང་ཏང་ཟུག་རྔུ་སེལ་བའི་སྨན་གྱི་སྒོ་མོལ་ཏེ་ཏེ་ནེ་ཟུག་རྔུ་ཟེར་ན་ང་ཏང་ཅི་ཀྱག་ང་ཏང་ཟུར་མོ་ཡོང་ཆོག་པ་ད་ལུས་ལ་ཟུར་མོ་ཡོང་ན་ཏེ་བོ་ང་ཏང་ཅི་ཏེ་ནེ་སེལ་ལ་ནོག་ཟེར་ན་སྨན་ནི་སེལ་ཆོག་པ་ལེ། སྨན་ནི་ཏེ་ནེ་ང་ཏང་ཟུར་མོའི་ཏེ་ནེ་ནད་ཚང་མ་སེལ་ལ་ནང་བཞིན་ཅིག་ཏེ་ནེ་བྱང་ཆུབ་སེམས་དཔའ་ཏེ་ནེ་ལྷུམས་སུ་ཞུགས་པའི་དུས་ལ་ཏེ་ནེ་ཅི་ཡོད་ཀྱག་ཟེར་ན་སེར་སྐྱའི་གྲོང་ཆེན་པོ། ད་དག་ས་ང་ཏང་སེར་སྐྱའི་གྲོང་ཞུ་ས་བོ་ཏེ་ནེ་ང་ཏང་ཀ་པིལ་ཝ་སྟུ་ནོག་པ་ལེ། སེར་སྐྱའི་གྲོང་ཆེན་པོ་དང་ཏེ་ནེ་ཡུལ་ཡང་གཞན་མ་དག་ནེ་ཏེ་ནེ་སྐྱེས་པ་དང་བུད་མེད་ད་བུ་ཚ་དང་བུ་མོ་ཏེ་ནེ་ཁྱེའུ་ཕྲུ་གུ་བུ་ཚ་དང་བུ་མོ་སུ་ཞིག་ཨིན་དང་ཏེ་མེན་པ་ཏེ་ནེ་ལྷ་དང་ཀླུ་དང་གནོད་སྦྱིན་ཞུ་མཁན་དང་ཏེ་ནེ་དྲི་ཟ་དང་འབྱུང་པོ་ཞུ་མཁན་དང་ཧ་ལ་ལེ་ཅི་ཉིད་ཙམ་ཞིག་ཡོད་པ་ཚང་མ་ཡང་ཏེ་ནེ་བྱང་ཆུབ་སེམས་དཔའི་ཡུམ་མཇལ་མ་ཐག་ཏུ་ཏེ་ནེ་པ་དྲན་པ་ཐོབ་སྟེ་པ་ཏེ་བོ་དྲན་པ་སོས་ཏེ་ཧ་ལ་ལེ་ཏེ་ནེ་མི་མ་ཡིན་པ་ཏེ་བོ་ཏེ་མི་མ་ཡིན་མཁན་ཚང་མ་ཧ་ལ་ད་ང་ཏང་མི་མེན་པ་ཡང་མི་མ་ཡིན་པ་མང་པོ་ཡོང་བ་ནོག་པ་ལེ། མི་མ་ཡིན་པ་ཀུན་ཀྱང་ཏེ་ནེ་མགྱོགས་པ་མགྱོགས་པ་ཏེ་ནེ་ང་ཏང་ད་ཅི་ཡོད་ཀྱག་ཟེར་ན་གནས་གཞན་དུ་པ་ད་ང་ཏང་མི་མ་ཡིན་པ་འོ་ནི་ང་ཏང་གནོད་པ་སྐྱལ་ཆོག་ག་ཏེ་གནོད་པ་སྐྱལ་མཁན་དུ་ཚང་མ་མ་ནེ་ཁོ་ནི་པ་ཟིལ་གྱིས་པ་ཏེ་ནེ་མ་ནེ་ནོན་སོང་སྟེ་རང་ཡུལ་གཞན་དུ་ཡང་པ་ཤོར་ཏེ་ཆ་ཙོགས་དང་། ཏེ་ནེ་ང་ཏང་སེམས་ཅན་ཧ་ལ་ལེ་སེམས་ཅན་ཏེ་ནེ་ང་ཏང་ཅི་ཡོད་ཀྱག་ཟེར་ན་ཏེ་ནེ་སྣ་སྣ་ཚོགས་འོ་སེམས་ཅན་ཚང་མ་པ་སྣ་སྣ་ཚོགས་ཀྱི་ཏེ་ནེ་ཟུར་མོ་མང་པོ་ཞིག་ང་ཏང་ཟུར་མོ་ཡོངས་ཏེ་ཡོད་ན་ཏེ་ནེ་ང་ཏང་ཀ་བ་ཏེ་ནེ་རླུང་གི་ནད་དང་ཏེ་ནེ་མཁྲིས་པའི་ནད་དང་བད་ཀན་གྱི་ནད་ཡོང་མཁན་པོ་ཚང་མ་ཏེ་ནེ་ཅི་ཡོད་ཀྱག་ཟེར་ན་འོ་ད་ཏེ་ནེ་ཡུམ་གྱི་ཧ་ལ་ཏེ་ཚང་མ་ཏེ་ནེ་ཅི་ཡོད་ཀྱག་ཟེར་ན་ཏེ་ཡོད་མཁན་པོ་ཚང་མའང་ཏེ་ནེ་ད་ཡུམ་ད་སྟོན་པ་ཐུགས་རྗེ་ཅན་ལྷའི་བུ་དམ་པ་ཐོགས་པའི་ཏེ་ནེ་གཏམ་བཤད་ལ་ཏེ་ནེ་འོ་ཏེ་གཏམ་བཤད་སི་ལྟས་བཟང་པོ་ཡི་བཞག་སྟེ་ཏེ་ནད་ཚང་མ་མེད་མཁན་སྐྱོད་དེ་ཧ་ལ་ལེ་མེད་མཁན་སོང་སྟེ་ཏེ་ནེ་བྱང་ཆུབ་སེམས་དཔའ་ང་ཏང་དག་ས་ཞུ་ན་ཏེ་ནེ་མ་ནེ་བྱང་ཆུབ་སེམས་དཔའི་ཏེ་ནེ་ཡུམ་སྒྱུ་མ་ལྷ་མཛེས་སི་ཏེ་ནེ་ང་ཏང་ད་བདེན་པའི་ཏེ་ནེ་འོ་ཏེ་སེམས་ཅན་ཚང་མའི་མགོ་བ་ཏེ་ནེ་ང་ཏང་སྤྱི་བོ་མ་ནེ་ཏེ་ནེ་ཁོང་ནེ་ཏེ་ནེ་ཕྱག་བཞག་པ་ཙམ་གྱིས་ཏེ་ནེ་ནད་ཚང་མ་དང་བྲལ་ཏེ་མོལ་ཏེ་ད་ཨ་མ་ལེ་ཏེ་ཟུག་མི་ཐུག་མཁན་པོ་ཚང་མ་ལ་ནད་ཡོད་མཁན་ནི་མི་ཟུར་མོ་ཡོད་མཁན་ནི་མི་ཚང་མ་ཡུམ་མི་ཏེ་ནེ་ཕྱག་རེག་པ་ཙམ་གྱིས་ཏེ་ནེ་དག་ས་ང་ཏང་ནད་ཚང་མ་སོས་ཏེ་པ་ཏེ་ནེ་ཞི་བ་དང་བདེ་བ་འགྱུར་བ་དང་། འོ་ད་ཏེ་ནེ་བཞི་པ་ཐབས་མཁས་ལ་ཕན་ཐོགས་པའི་བཤེས་གཉེན་གྱི་མགོ་ཞུས་ཏེ་དཔེར་ན་ཏེ་ནེ་ང་ཏང་རྒྱ་གར་དང་ཏེ་ནེ་རྒྱ་གར་ན་ཏེ་ནེ་རྒྱལ་པོ་དང་བྲམ་ཟེ་དང་ཏེ་ནེ་ཚོང་དཔོན་དང་ཏེ་ནེ་ཏོ་ལ་ང་ཏང་ཁྱིམ་བདག་པ་ནོར་ཅ་ལག་མང་པོ་ཅན་ཀུན་དང་འོ་ད་ཏེ་ཀུན་ལ་ཏེ་ནེ་ང་ཏང་སྲས་བསྟན་པའི་དུས་སུ་ད་ཅི་ཅོ་ཀྱག་ཟེར་ན་ད་མ་ན་དག་ས་ང་ཏང་རྒྱ་གར་ལ་རྒྱལ་པོ་ཀུན་ལ་རྒྱལ་པོ་ཨིན་འགྲོ་ཡ་བྲམ་ཟེ་ཨིན་འགྲོ་ཡ་ཚོང་དཔོན་དྲག་པོ་ཨིན་འགྲོ་ཡ་ཁྱིམ་བདག་དྲག་པོ་ཨིན་འགྲོ་ཏེ་ཀུན་ལ་ང་ཏང་ཕྲུ་གུ་རིགས་སྲས་རིགས་བལྟམས་ཟ་ན་ཡ་ཟླ་བ་4་དང་ལོ་4་ཏེ་ནེ་ང་ཏང་ཡ་ཟླ་བ་4་ནེ་དུས་སྟོན་ཙོགས་ང་ཏང་ཟླ་གང་ཙོགས་ཡ་ལོ་4་ནེ་དུས་སྟོན་དུ་ཅོ་ཅེས་སི་ཏེ་ནེ་ང་ཏང་ཚིར་ཙོགས་ཤིག་ཡོང་ཀྱག་པ། ཨིན་ན་ཡང་བྱང་ཆུབ་སེམས་དཔའ་ནི་ཏེ་ནེ་དང་པོ་ལྷུམས་ཀྱི་ལྷའི་བུ་དམ་པ་ཐོགས་མཁན་ནི་ཡུམ་གྱི་ལྷུམས་སུ་ཞུགས་པ་ནེ་ཕར་ལ་ཏེ་ནེ་བདེན་པའི་ད་པ་ཏེ་ནེ་སེར་སྐྱའི་གྲོང་ཁྱེར་ཚང་མ་ལ་ཧ་ལ་ལེ་ཏེ་ནེ་ང་ཏང་རྒྱུན་མ་ཆད་པར་ཏེ་ནེ་སེར་སྐྱའི་གྲོང་ཁྱེར་རི་ཏེ་ནེ་སྒོ་བཞི་ཏེ་ནེ་ང་ཏང་གྲོང་ཁྱེར་རི་བཞི་མདོ་ཚང་མ་ལ་ཧ་ལ་ཏེ་ནེ་ཡང་གྲོང་ཁྱེར་རི་ང་ཏང་སུམ་མདོ་ཟེར་ཅེས་མེད་ན་ལེ་ཁག་ཚང་མའི་ཀ་ཏེ་ང་ཏང་ཞུ་ན་ཏེ་ནེ་ང་ཏང་ཁག་ཚང་མའི་ཀ་ཏེ་ནེ་བྱང་ཆུབ་སེམས་དཔའ་ཏེ་ནེ་མཆོད་པ་ཕུལ་མཁན་དང་འོ་ད་ཏེ་ནེ་མ་ནེ་ང་ཏང་སྦྱིན་པ་བཏང་ཅེས་སི་ཁང་པ་རྩིག་མཁན་དང་ཏེ་ནེ་སྦྱིན་པ་རྒྱ་ཆེན་པོ་བཏང་མཁན་ཏེ་ནེ་ཟས་ཏེ་ནེ་ང་ཏང་ལྟོགས་མཁན་ཀུན་ལ་ཟས་དང་སྐོམ་མཁན་ཀུན་ལ་ཏེ་ནེ་ང་ཏང་ཆུ་དང་ད་པ་འདོན་རྒྱུ་དང་ཏེ་ནེ་ནང་བཞིན་གོས་མེད་མཁན་ལ་གོས་དང་ཏེ་ནེ་ང་ཏང་བཞོན་པ་ཏེ་ནེ་ང་ཏང་རྟ་སོགས་དང་ཏེ་ཙོགས་སི་པ་ཏེ་ནེ་བདེན་པའི་ཏེ་ནེ་མ་ནེ་དཔེར་ན་ཏེ་ནེ་ང་ཏང་ཟུར་མོ་ཡོང་མཁན་ནི་མི་ཚང་མ་ལ་ཏེ་ནེ་སྨན་དང་འོ་ཏེ་ཙོགས་སི་ནང་བཞིན་ཅིག་ཏེ་ནེ་དཔེར་ན་རྒྱལ་སྲིད་ཀུན་ང་ལ་ཙ་པིག་ཞིག་འཁྲུགས་ཏེ་ཡོད་ན་ཏེ་ཚང་མ་ཏེ་ནེ་ཞི་སྟེ་ཏེ་ཚང་མ་ང་ཏང་དག་ས་མཐུན་ཏེ་ཏེ་ནེ་པ་དམག་འཁྲུག་ཅི་ཆོག་ང་ཏང་འཛིང་མོ་མེད་པ་ཏེ་ནེ་མ་ནེ་འདུམས་ཏེ་ཏེ་ནེ་མ་ནེ་གཅིག་ཏུ་སྒྲིལ་ཏེ་ཏེ་ནེ་སེམས་ཅན་ཚང་མ་ཏེ་ནེ་མ་ནེ་པ་དགའ་བ་དང་འོ་ད་མ་ནེ་ཏེ་ནེ་སེམས་ཅན་ཀུན་ལ་ཏེ་ནེ་ང་ཏང་སེམས་ཟས་དང་སྐོམ་པའི་ཏེ་ནེ་སྦྱིན་པ་དང་ཏེ་ནེ་སྐྱེ་དགུ་ཚང་མ་ཟེར་ན་སྐྱེ་དགུ་ཚང་མ་ཕན་ཚུན་ང་ཏང་གནོད་འཚེ་ཅོ་མཁན་ཡོད་ན་ཏེ་ཚང་མ་གནོད་འཚེ་མེད་པ། འོ་ད་ཏེ་ནེ་རྒྱལ་པོའི་ཕོ་བྲང་དུ་ཏེ་ནེ་ཞག་བདུན་གྱི་ཏེ་ནེ་རིན་པོ་ཆེ་པ་ ཏེ་ནེ་མ་ནེ་ཁོ་རང་རིན་པོ་ཆེའི་རིགས་དང་ཏེ་ནེ་ཟས་དང་གོས་དང་ཏེ་ཟུག་གི་ཏེ་ནེ་ང་ཏང་ཅི་ག་མ་ནེ་རང་བཞིན་གྱི་ཏེ་ནེ་ཏེ་ཟུག་ག་ང་ཏང་སྦྱིན་པ་སལ་ཀྱག་ཞུ་ར། ཏེ་མེན་པ་ཏེ་ནེ་སེམས་ཅན་དབུལ་པོ་ཧ་ལ། ཏེ་ནེ་སེམས་ཅན་དབུལ་པོ་རྣམས་ཀྱིས་ཏེ་ནེ་ང་ཏང་ཅི་ཅོས་ཀྱག་ཟེར་ན་ད་ཏེ་གུན་ལ་ཏེ་ནེ་གཞན་མ་གུན་ནེ་ཏེ་ནེ་སྦྱིན་པ་བཏང་ཅེས་དང་། འོ་ད་ཏེ་གུན་ལ་ཏེ་ནེ་ཉེ་རིང་དང་ཆགས་སྡང་མེད་ཁན་ནི་ཏེ་ནེ་ལྟོས་ཙོགས་སེ་ཏེ་ནེ་མ་ནེ་ཧ་ལས་ཤེས་སི་ལྟས་བཟང་པོ་མང་པོ་ཞིག། དཔེར་ན་ཏེ་ནེ་སུམ་ཅུ་རྩ་གསུམ་དང་དགའ་བའི་ཚལ་བཞིན་དུ་མ་ནེ་པ་སུམ་ཅུ་རྩ་གསུམ་དང་དགའ་བའི་ཚལ་ནི་ཡ་ནི་ལྷའི་གྲོང་ཁྱེར་ནང་བཞིན་ཅིག་ཏེ་ནེ་ཏེ་དུས་སུ་གྱུར་པིན་མོལ་འདུག་ག། ད་ཏེ་ཚང་མ་ཡོང་ཅེས་སི་དོན་དག་པོ་ཅི་ནོག་ཞུ་ན་འོ་ད་ཏེ་ནེ་ལྷའི་བུ་དམ་པ་ཏོག་དཀར་ཡུམ་གྱི་ལྷུམས་སུ་ཞུགས་པའི་ཏེ་ནེ་ང་ཏང་པ་ང་ཏང་ཞུ་ན་ཏེ་ནེ་བདེན་པའི་ད་ལྟས་བཟང་པོ་ཧ་ལ་ལེ་ལྟས་བཟང་པོ་མང་པོ་ཞིག་དང་ཏེ་ནེ་ང་ཏང་བཀྲ་ཤིས་པ་དང་ཕུན་སུམ་ཚོགས་པའི་ལྟས་མང་པོ་ཞིག་ཏེ་ཟུག་ག་ཏེ་ནེ་ང་ཏང་འཛོམས་ཏེ་ཏེ་ནེ་སེམས་ཅན་ཡིན་འགྲོ་ཡ་མི་མང་ཡིན་འགྲོ་ཏེ་ནེ་ཤཱཀྱའི་གྲོང་ཁྱེར་ཡིན་འགྲོ་ཡ་ཏེ་ཀྱང་ཡང་ཤཱཀྱའི་གྲོང་ཁྱེར་རི་མཐའ་ནེ་ཡོད་ཁན་ནི་ཡང་གྲོང་ཁྱེར་ཚང་མའང་ཏེ་ནེ་མི་ཚང་མ་བརྩེ་བ་དང་མཉམ་པོ་ཏེ་ནེ་མ་ནེ་བདེ་བ་དང་མཉམ་པོ་ཏེ་ནེ་མ་ནེ་སྐྱིད་པོ་དང་མཉམ་པོ་ཏེ་ཟུག་ག་གནས་པིན་མོལ་འདུག་ག། འོ་ད་ཏེ་ཅི་ཡིན་ཀྱག་ཟེར་ན་འོ་ད་བྱང་ཆུབ་སེམས་དཔའ་ལྷུམས་ཀྱི་ལྷུམས་སུ་ཞུགས་པའི་ཏེ་ནེ་ད་འི་ཚང་ཀ་ཏེ་ནེ་ང་ཏང་ཅི་ནོག་ཟེར་ན་ལྷུམས་པའི་ལྷུམས་སུ་ཞུགས་ཟ་ནེ་ཏེ་ནེ་ལྟས་བཟང་པོ་ཚང་མ་འབྱུང་ཁན་ནི་ཏེ་ནེ་ཅི་ག་ཡིན་ནོག་ཞུ་ཡ་ནོག། ད་ཏེ་ནེ་ཏེ་སྟིང་ནེ་ད་ང་ཏང་ད་སྐུ་བལྟམས་པའི་མཛད་པའོ། ང་ཏང་ཐོ་རེ་ཞུ་ཅེས་ནོག། ད་སྐུ་བལྟམས་པའི་མཛད་པ་ཏེ་ནེ་ང་ཏང་ཡང་རྣམ་པ་ཙོགས་པོ་གསུམ་མི་ནང་གོ་བ་མཛད་ཅེས་ཡིན་ཀྱག་ཧ་ལ་ལེ། གོ་བ་མཛད་དེ་དུས་བ་ཞུ་ཅེས་ཡོད་ཀྱག། ཏེ་ནེ་དང་པོ་ང་ཏང་བཀྲ་ཤིས་བརྗོད་ལྡན་གྱི་དུས་པོ་གང་ཡིན་ཧ་ལ་ལེ། བཀྲ་ཤིས་པའི་དུས་གང་ཡིན། འོ་ད་ཏེ་ནེ་བྱང་ཆུབ་སེམས་དཔའ་ཏེ་ནེ་ལྷུམས་སུ་ཞུགས་ཏེ་ཏེ་ནེ་ང་ཏང་ཟླ་དགུ་ད་ཟླ་དགུ་དང་ངོ་བཅུ་ཞུགས་ཏེ་ཏེ་བོ་འདས་ཏེ་ཏེ་ནེ་ང་ཏང་དུས་པོ་ག་ཡིན་ཀྱག། ཏེ་ནེ་སྐར་མ་བོ་ཅི་ཡིན་ཀྱག། ཏེ་ནེ་ཚེས་པོ་ག་ཟུག་ཡིན་ཀྱག། འོ་ད་ཏེ་བོ་ཏེ་ནེ་སྐུ་བལྟམས་པ་བོ་ཏེ་ནེ་ང་ཏང་ད་ཐོ་རེ་ཞུ་ཅེས་ཡིན་ནོག། འི་བོ་ཏེ་ནེ་དེ་རིང་ང་ཏང་ཅི་ད་ང་ཏང་ཅི་ཞུས་ཏེ་ནོག་ཞུ་ན་འོ་ད་བདེན་པའི་སྔན་ལ་ཏེ་ནེ་ང་ཏང་ཆེ་བ་ལྔ་བོ་ཞུས་ཏེ་ནོག། ཏེ་ནེ་ཏེ་སྟིང་པོ་ནེ་ང་ཏང་དག་ས་ཅི་ཞུ་ན་ཏེ་ནེ་ང་ཏང་ད་འཕྲིན་ལས་ཀྱི་སྒོ་ནེ་ཧ་ལ་ལེ། ཏེ་ནེ་འཕྲིན་ལས་ཀྱི་མཛད་པའི་སྒོ་ནེ་ཏེ་ཟུག་ག་བཞི་བོ་ཞུས་ཏེ་ནོག། འོ་ད་འི་བོ་ནི་ཏེ་ནེ་ང་ཏང་སྟོན་པ་རྫོགས་པའི་སངས་རྒྱས་བཅོམ་ལྡན་འདས་ད་ལྷའི་བུ་དམ་པ་ཏོག་དཀར་རི་སྐྱེ་བ་ནན་ཏེ་ཡོད་དེ་མཛད་ནེ་ཡུམ་གྱི་ལྷུམས་སུ་ཞུགས་པའི་དུས་ལ་འོ་འི་ཟུག་འི་ཟུག་ཏེ་ནེ་ང་ཏང་ཆེ་བ་དང་ཏེ་ནེ་མཛད་པ་འཕྲིན་ལས་སི་ཞུ་ཁན་བོ་ཏེ་ནེ་ཆེ་བ་ལྔ་དང་ཏེ་ནེ་ང་ཏང་འཕྲིན་ལས་ཀྱི་མཛད་པའི་སྒོ་རྣམ་པ་བཞི་མོལ་ཏེ་འོ་ཙོགས་ཀུན་ཙ་པིག་ཞིག་ཞུས་ཏེ་ད་ཡིན་ནའང་འི་ཡུན་ལ་མ་གསུང་ཅེས་མང་པོ་འདུག། ད་འི་ཡུན་ངས་བསྡུས་བསྡུས་ཤིག་ངས་ཚིག་ཁག་ཆེ་ཆེ་ཁ་ཅིག་ཡིན་ན་ཞུས་ཏེ་ད་འི་ཚང་མ་ང་ཏང་མཁྱེན་དགོས་ཤེས་པོ་མ་ཁག་ཅན་ཡིན་ཀྱག། ཅི་ཡ་ཁག་ཅན་ཡིན་ཀྱག་ཟེར་ན་ཏེ་ནེ་ང་ཏང་ཐེག་པ་ཆེན་པོ་ཧ་ལ་ལེ། ཐེག་པ་ཆེན་པོ་མ་ཧཱ་ཡ་ནེ་ཏེ་ནེ་ང་ཏང་རྗེས་འཇུག་སྐྱོད་པ། འོ་ད་སྟོན་པ་རྫོགས་པའི་སངས་རྒྱས་བཅོམ་ལྡན་འདས་ཏེ་ནེ་ཐེག་པ་ཆེན་པོའི་ཏེ་ནེ་ནམ་པའི་ནང་ཕེབས་ཟ་ནེ་ད་འོ་ཟུག་འོ་ཟུག་ཏེ་ནེ་ང་ཏང་ཏེ་ནེ་ང་ཏང་མཚན་ལྟས་བཟང་པོ་དང་ཏེ་ནེ་བཀྲ་ཤིས་པའི་ང་ཏང་ཏེ་ནེ་མཚན་དང་ཏེ་ནེ་ང་ཏང་ཏེ་ཟུག་མཚན་མ་མང་པོ་ཞིག་ཏེ་ཟུག་ཕེབས་ཀྱག་ཞུ་ཡ་ནོག། ད་འོ་ཙམ་ཞིག་ཡིན། ཇུ་ལེ། ཐུགས་རྗེ་ཆེ།